manni mari federationii dhaabbilee demokiraasii ilaalchim marii gaggeessin walqixxummaa uummataa fi tokkummaan jaalala irratti bu'uureffate akka uumamuuf dhaabbileen demokiraasii aadaa ijaarsa sirna demokiraasii irrattim humna guutuun hojjechuun akka irraa eegamu himame. Mana maree federeeshiniitti itti aantuu afayaa'i aadde Zahaaraa Ahmad marichi ijaarsa sirna demokiraasii wal hubannaan akka adeemsifamuuf ga'ee guddaa qabaachuu kaasaniiru. እዚህ መድረክ ዋና ዓላማ በሀገራችን የሚገኙ የዲሞክራሲ ተቋማት በጋራ በቅንጅትና ካዮ ወልታጂ ከናኒ ጉዳን አብሌን ዲሞክራሲ ወል ሁበታኒፊ ካዮ ተኮን አዳ ኢጃርሰ ዲሞክራሲ አከበበልሰኒፊዳ ከናማሌስ አብሌን ተኮቶኮ ኢማና አከብያቲ ኑትላታሜ ሃላን አከባኑፊ ኢጃርሲ ዲሞክራሲ ቢያለሳ አከጉደቱፍ ወንተወሊን ሆጀቹ ደንደኙረቲ ማሪያቹፊ ሰብደኔ ሱማ ፍረቹፊ ተኩማ ቢያለሳ ጀጀቤሱን ኢትጋፈቶማ አብሌራ ከኔ ገሙዳ ከንጀራን አዲዛሃራን ከናማሌስ አብሌን ጫሳ ጀባፊ አቃፊ ወልቅጡማ አብሌ ኦጀተን ተውቀቡስ ጀራኔሩም አብሌን ዲሞክራሲ ብሊሳፊ ሎጊራ ከንፈጋቲ ተኡን ወመተወሊን ጉደቹን አለይቺን ደንዳም ከሮራባፈቹን ምርጋ ለብስቻን ከነሜፊት ዲመበው ቀቡ ከንጀራናሞም አባተ አባጋር ኢትዮጵያት ድርሳ አባጋር ከንታን ዶክተር እንዳሌ ኃይሌቲ እንደዚህ በጋራ ሆነው የሀገሪቷ የዲሞክራሲ ሀገሪቷ ለተመረጠ የምትችልበትን የዲሞክራሲ እቅድ ማውጣት መቻል አለባቸውና ዳብሊን ኩነን ወሊንታውን ካምቢየቲን እትገግፈምቱ ካሮራባፈቹ ቀቡ ካራብሮንሞ ዳብሊን ዲሞክራሲ ኩን ምርጋ ለብስቺን ላተሜፊት ስርናን ፈየደሙ ለሚሌ ግዱቲ ኦላንቱማን ሴራ አከከበጀሙ ወልቅቱማን ቢየቲ ኬሰቲ አከደጋጉስ ታይሱ ቀቡ ኡመተ ግዱቲስ ወልቄቆ ሶንታኒ ወሊምሶሙፊ ወሊንጉደቹ አከሱማ ዱዳሌ ወሊን ጅሩ ኢረቲካን ሆጀተን ዮታይ ፎየንስ ገማከናን ንፉ ጀባታኡ ኒደንዳም ዳይሬክተር ግዱ ገላ በርሲሶታ ኤረሞቱማፊ ፌደራሊዝሚ ዶክተር ኃይለ ኢየሱስ ታይም ዳብሊን ኩነን ማታይሳኒ ኖፍ ደንዳኒ ዳበቹን ወጂሌ ኦጀቹቲ ቀቡ ማሌ ፓርቲፊ ስርነቡልቺንሳ ዱፉንዳ ወሊን ከንጅጅረ ሙተውህን ቀቡስ ጀራን ፓርቲ ሊቀየር ይችላል አስተዳደር ሊቀየር ይችላል ግን እነዚህ ተቋማት ሆኖ መቀጠል አለባቸው ስርኒቡልቺን ሳፊ ፓርቲ ለንጅጅረ ሙኒ ደንደው ዳብሊን ኩነን ሃለቲፎፊን ሰቀቦን ኢማሉ ቀባ ጫሳ ኬሱ ኢሳኒ ጀቢፈቹን ዲመ ኢጃርሰ ዲሞክራሲ ተይ ቆፈ ረት ጥይፈቹን ጅጅረ መፊዱ ቀቡ ድርቀምኒ ሳኒ ዲሞክራሲ ጃሩ ቆፋ ዳብሊን ዲሞክራሲ ቢየ ከምፕሮስ ፈከኙ ማከነ ቀቡ